སངས་རྒྱས་བཀའ་དྲིན་ཅན་ནི་གསུང་ང་བརྟེན་མཁན་ལ་དྭགས་མི་མང་མ་ཚད་པའི་འཇིག་རྟེན་གང་པོ་བཞུགས་ཡོད་མཁན་གཟིགས་མོ་པ་ལྷན་རྒྱས་ལ་ང་ཞ་ནང་པ་ཆོས་སྐུལ་ཚོགས་པའི་ཕྱོགས་ནེ་ཇུ་ལེ་བཀྲ་ཤིས་བདེ་ལེགས། ཏེ་ནེ་དེ་རིང་བརྙན་ཐུང་ཆུང་ཞིག་བཅོས་ཏེ་ཏེ་ནེ་འི་ཀ་མཇལ་དགོས་ཤེས་པོ་མ་ཁག་ཅན་ཞིག་སོང་། ཏེ་ནེ་མི་མང་མང་པོ་ཞིག་གིས་ཏེ་ནེ་ཆོས་སྐུལ་ཚོགས་པའི་སྐོར་ལ་ཆོས་སྐུལ་ཚོགས་པའི་དམིགས་གཞིའི་སྐོར་ལ་ཙ་པིག་མོལ་ན་མ་རྒྱས་པ་འདུག་མོལ་ལ་རག། ཏེ་ནེ་ཏེའུ་ནང་བཞིན་ཏེ་ནེ་དེ་རིང་ང་དང་ནང་པ་ཆོས་སྐུལ་ཚོགས་པ་ཚུགས་ཏེ་ཧ་ལམ་ལོ་ལྔ་ནང་གྲངས་ཤིག་སོང་སྟེ་ཨིན། ཏེ་ནེ་ཉེ་ཞ་ཚང་མ་ཐུགས་རྒྱུས་ཨིན་ནོག། ཏེ་ནེ་ནང་པ་ཆོས་སྐུལ་ཚོགས་པ་ང་དང་ངི་ཝཊས་ཨེབ་བི་ཀ་ཧ་ལམ་ཚོགས་པ་སྡེ་ཚན་དང་པོ་ན་28ཚག་པ་ཡོད། ཏེ་ནེ་ཏེ་ནའོ་ཙོགས་ལ་ང་ཞའི་ཊེ་ལི་གྲམ་མི་ཀའང་ཡོད། ཡང་ང་ཞའི་ཕེས་བུག་གི་ཀའང་ཡོད། ཏེ་ནེ་ཏེ་ཙོགས་ལ་ཏེ་ནེ་ང་དང་ཡུ་ཊུབ་གི་ཀའང་ཏེ་ནེ་ནང་པ་ཆོས་སྐུལ་ཚོགས་པ་ང་དང་རྒྱས་པ་ནང་མཉམ་པོ་ཡོད། ཏེ་ནེ་ང་ཞའི་བཙུགས་ཅེས་སི་དམིགས་གཞིའུ་ཏེ་ནེ་ང་ཞའི་དམིགས་བསལ་དུ་ཏེ་ནེ་དེ་རིང་སང་ལོ་ལྔའི་སྔན་ལ་ཏེ་ནེ་ང་དང་ལ་དྭགས་ལ་སྤྱི་ཚོགས་དྲ་རྒྱའི་ང་དང་ཤུགས་པོ་མ་རྒྱས་པ་ཞིག་ཟབ་མོ་ཞིག་སོང་པ་སང་ཏེ་ནེ་ང་ཞའི་འིའུ་ཐུགས་ལ་དགོངས། ཏེ་ནེ་ང་དང་ལ་དྭགས་སི་མི་མང་ཏེ་ནང་ནང་དམིགས་བསལ་དུ་ཏེ་ནེ་ང་དང་གཟུགས་གཞི་སྐྱོན་པ་ཏེ་ནེ་སྐུ་ན་སྐྱོད་མཁན་ཏེ་ནེ་ཁོང་གུན་ང་དང་ལ་དྭགས་སི་ཡུལ་སྣ་ཚོགས་ལ་བཞུགས་ཏེ་ཏེ་ནེ་ཀ་བོ་ང་དང་ཁོང་ང་གསུང་ཆོས་ཉན་ན་ཏེ་ནེ་འི་སྐྱོད་མ་ཉན་ན་ང་དང་མལ་ཆའི་ཀ་བཞུགས་ཏེ་ཡོད་དེ་ནོག། ཏེ་ནེ་ཁོང་ཚག་པ་ང་ཞའི་འི་སྤྱི་ཚོགས་དྲ་རྒྱ་བརྒྱུད་དེ་ཏེ་ནེ་ལ་དྭགས་སི་མཁས་དབང་ཁོང་བཀའ་དྲིན་ཅན་ཀ་ན་ཀ་རུ་བཞུགས་ཡོད་མཁན་གུན་ལ་ང་ཞའི་ཐུགས་རྗེ་ཆེ་ཞུས་ཏེ་ཁོང་ཚག་པ་ཏེ་ནེ་བཀའ་སློབ་གུན་ང་ཞའི་ལེབ་བཅུག་ཅེས་སི་དམིགས་གཞི་ཞིག་ཨིན་པིན། ཨིན་ནའང་ཏེ་ནེ་ང་དང་ཚང་མ་ཐུགས་རྒྱུས་ཨིན་ནོག་ཡ་ལེ། ང་དང་དེ་རིང་སང་ལོ་བཞི་ལྔའི་སྔན་ལ་ཏེ་ནེ་ལ་དྭགས་ནང་པའི་ཚོགས་འདུ་མ་ཚད་པའི་ཏེ་ནེ་ང་དང་ཡང་ལ་དྭགས་སི་ནང་ང་ཆོས་ཚོགས་མང་པོ་ཞིག་ཡོད་དེ་ནོག། ཏེ་ནེ་ཁོང་ཚང་མས་ང་དང་འོ་བརྒྱལ་མཛད་དེ་ཁོང་ཚང་མས་གྲ་སྒྲིག་མཛད་དེ་ཏེ་ནེ་ང་དང་གནས་ཆེན་ཞི་བའི་ཚལ་དུ་ཏེ་ནེ་གསུང་ཆོས་གུན་མ་རྒྱས་པ་ནང་མཉམ་པོ་རྩ་བའི་བླ་མ་བཀའ་དྲིན་ཅན་གུན་ཞུས་ཏེ་ང་དང་བཀའ་དྲིན་བསྐྱངས་ཡོད་དེ་ནོག། ཏེ་ནེ་ཏེ་གུན་ནི་ནང་ཏེ་ནེ་ང་དང་དག་ས་སྐུ་ན་སྐྱོད་མཁན་ནི་ང་དང་ཁོང་ཨ་བི་ལེ་མེ་མེ་ལེ་ཨ་ཞང་ལེ་ཨ་ནེ་ལེ་གུན་ཏེ་ནེ་ཐག་རིང་ན་སྐྱོད་དེ་ང་ལེ་ཡོད་ཅེས་པོ་བཞག་སྟེ་ཏེ་ནེ་ཏེའུ་མེན་པ་ང་དང་ཡང་གསུང་ཆོས་པོ་ང་དང་བོད་སྐད་དི་ནང་ང་གསུང་བ་མཛད་ཅེས་ཏེ་ནེ་ཏེའུ་ལ་ང་དང་བདེན་པའི་ཏེ་ནེ་ང་དང་ལ་དྭགས་སི་ལོ་ཙཱ་བ་རྒན་འཇམ་དབྱངས་རྒྱལ་མཚན་སྐུ་མདུན་ནང་ཁོང་ངིས་ང་དང་སྐད་ལེན་མཛད་དེ་ང་དང་མཛད་དེ་ནོག། ང་དང་བདེན་པའི་དུས་འཁོར་དབང་ཆེན་གུན་ཚ་ན་ཏེ་ནེ་ཁོང་བཀའ་དྲིན་ཅན་གུན་ནིས་ང་དང་སྐད་ལེན་བཅོས་ཏེ་ང་དང་ལ་དྭགས་སི་ཕ་སྐད་ཟབ་མོའི་ནང་ང་ང་དང་བཀྲོལ་ཏེ་གསུངས་ཏེ་ནོག་ཡ་ལེ། ཨིན་ནའང་ཏེ་ནེ་ང་དང་ད་ཆོས་རའི་ནང་ང་དང་མི་མང་སྣ་ཚོགས་ཤིག་ཡོད་ཅེས་པོ་བཞག་སྟེ་ཏེ་ནེ་ཀུ་ཅོ་མང་པོ་ཡོད་ཅེས་པོ་བཞག་སྟེ་ཏེ་ནེ་ང་དང་གསུང་ཆོས་པོ་ཏེའམ་ཞིག་ང་དང་ཧ་གོ་བ་མི་ནུག་ཟེར་ཏེ་ང་ཞ་བསམ་བློ་ཞིག་ཡོངས། ཏེ་ནེ་ད་འི་སྤྱི་ཚོགས་དྲ་རྒྱ་བོ་ཏེ་ནེ་ང་དང་བདེན་པའི་ཏེ་ནེ་དུས་རབས་21པའི་ཏེ་ནེ་ང་དང་ནང་པ་གུན་མ་བསོད་བདེ་བསོད་ནམས་ཅན་ཅིག་འདུག་བསམ་སྟེ་ང་ཞའི་བསམ་པ་ཆུང་ཅིག་ཡོངས་ཏེ་ཏེ་ནེ་ཏེ་ནང་བཞིན་ཏེ་ནེ་ང་ཞའི་2016ནི་ནང་ཏེ་ནེ་ང་ཞའི་ནང་པ་ཆོས་སྐུལ་ཚོགས་པ་ང་ཞའི་བཙུགས་པིན། ཏེ་ནེ་ཏེ་ནང་ནང་ཏེ་ནེ་ཁོང་བཀའ་དྲིན་ཅན་ལ་དྭགས་སི་མཁས་དབང་ཏེ་ནེ་ང་དང་རྒྱ་གར་མ་ཚད་པའི་འཇིག་རྟེན་གང་པོའི་ནང་ཀ་ན་ཀ་རུ་བཞུགས་ཏེ་ཡོད་མཁན་ཁོང་བཀའ་དྲིན་ཅན་གུན་ནང་ང་ཞའི་འབྲེལ་བཅོས་ཏེ་ཏེ་ནེ་ཁོང་ང་ཐུགས་རྗེ་ཆེ་ཞུས་ཏེ་ང་ཞའི་ད་འི་ཙོགས་ཤིག་ང་ཞའི་ཚོགས་པ་ཞིག་བཙུགས་ཏེ་ཏེ་ནེ་ང་ཞའི་ཚོགས་པའི་ནང་ང་ཕྱག་འཚལ། ཏེ་ནེ་ཉེ་ཞ་བཀའ་དྲིན་ཅན་གུན་ནི་བཀའ་སློབ་གུན་བཀའ་དྲིན་བསྐྱངས་མཛད་ཟེར་པ་སང་ཏེ་ནེ་ཁོང་སང་མ་རྒྱལ་ལ་དྲག་ག་ལེ། ཏེ་ནེ་ཏེ་འི་རྗེས་སུ་ཡི་རང་དྲག། ཏེ་ནེ་ང་དང་བདེན་པའི་ཏེ་ནེ་ཁོང་ང་དང་མལ་ཆའི་ཀ་བཞུགས་ཡོད་མཁན་ནི་ནད་པ་གུན་ལ་ཏེ་ནེ་མ་ཕན་ཐོགས་སྐྱོད་ཅེས་ནོག་ཐུགས་ལ་དགོངས་ས་རག་ཡ་ལེ། ཏེ་ནེ་ཏེའུ་བསམ་སྟེ་ང་ཞའི་འི་ཚོགས་པ་གུན་སྐྱོངས་པིན་ཡ་ལེ། ད་བསོད་བདེ་མེད་པའི་རྟགས་ཏེ་ནེ་ང་དང་བུད་ཁན་ནི་ལོ་གཉིས་ན་ཕར་ལ་ང་དང་ནད་ཡམས་ཅིག་གི་བཞག་སྟེ་ང་དང་མ་དཀའ་ལས་བར་དོ་མ་མང་པོ་ཞིག་བྱུང་སྟེ་ནོག། ཏེ་ནེ་ཏེ་དཀའ་ལས་བར་དོ་གུན་ད་ང་དང་སྤྱི་ཚོགས་དྲ་རྒྱ་གུན་ཏེ་ནེ་ཏེ་དུས་ལ་ཏེ་ནེ་མ་ཁག་ཅན་ཅིག་སྐྱོད་དེ་ནོག། ཉེ་ཞ་ཚང་མ་ཐུགས་རྒྱུས་ཨིན་ནོག་ཡ་ལེ། དེ་རིང་ང་དང་སྤྱི་ཚོགས་ཤིག་ནང་ང་དང་ཧྲི་དི་སྡེ་ཞིག་གིས་ང་དང་ཡ་ཏེའུ་མེན་པ་ང་དང་ལས་ཁུངས་སི་དཔོན་པོ་ཞིག་གིས་ང་དང་ཅི་ཐོང་ཕྱག་ལས་ཤིག་ཏེ་ནེ་འགོ་འཛུགས་རྟེན་འབྲེལ་མཛད་ནང་ཏེ་ནེ་ང་དང་བི་ཌི་ཡོ་ཀོན་ཕ་རེན་སིང་བརྒྱུད་དེ་ཡ་ཝར་ཅུ་ཨལ་བརྒྱུད་དེ་ང་དང་འགོ་འཛུགས་རྟེན་འབྲེལ་མཛད་ད་ནོག། ཏེ་ནེ་ཙོགས་ལ་ཏེ་ནེ་ང་དང་མདང་དེ་རིང་ང་དང་སློབ་གྲྭ་གུན་ནི་ཏེ་ནེ་སློབ་ཕྲུག་གུན་ལ་སློབ་ཚན་གུན་ནང་ཏེ་ནེ་ང་དང་འི་སྤྱི་ཚོགས་དྲ་རྒྱ་གུན་ནི་ཀ་ང་དང་འགྲུལ་ལེན་ཡོད་དེ་ནོག། ཏེ་བོ་མེན་པའང་ཏེ་ནེ་ང་ཏང་དྲིན་ཅན་རྩ་བའི་བླ་མ་འཛམ་གླིང་ཞི་བདེའི་དེད་དཔོན་ཆེན་པོ་རྒྱལ་དབང་ཐམས་ཅད་མཁྱེན་པ་ཡིད་བཞིན་ནོར་བུ་བཀའ་དྲིན་ཅན་ནི་སང་ཏེ་ནེ་ང་ཏང་འཇིག་རྟེན་གང་པོ་ཏེ་ནེ་གསུང་ཆོས་ཀུན་ང་ཏང་འི་དྲ་རྒྱའི་ཀ་བཀའ་དྲིན་སྐྱང་ཡོད་དེ་ནོག་ཡ་ལེ། ཏེ་ནེ་ཏེ་བོ་ནང་སྤེས་ཏེ་ད་དེ་རིང་ཀུན་ཏེ་ནེ་བདེན་པའི་ནང་པ་ཆོས་སྐུལ་ཚོགས་པ་མ་ཁག་ཅན་ཅིག་ང་ཏང་གྱུར་ཏེ་འདུག་ཟེར་ཏེ་ང་ཞེ་སྐུལ་མ་ཆུན་ཅིག་ཨིན་ཡ་ལེ། གཞན་ང་ཞ་མཁས་པ་ཞིག་མན་ཅང་མན་ཨིན་ནའང་ད་ང་ཞ་རང་ཐུགས་ངོམ་ནང་བཞིན་ཏེ་ནེ་ང་ཞ་མེམ་བར་ཧ་ལམ་17ཅིག་བཞུགས་ཏེ་ཡོད། ཏེ་ནེ་ཁོང་བཀའ་དྲིན་ཅན་ཀུན་ནི་ཕྱག་རོགས་ནང་བཞིན་ཏེ་བོ་མེན་པ་ཏེ་ནེ་ལ་དྭགས་སི་མཁས་དབང་ང་ཏང་རྒྱ་གར་རི་ཀ་ན་ཀ་རུ་བཞུགས་ཏེ་འཇིག་རྟེན་ནི་ཀ་ན་ཀ་རུ་བཞུགས་ཡོད་ཁན་མཁན་པོ་ལེ་དགེ་བཤེས་ལེ་ཡང་རིན་པོ་ཆེ་ལྷན་རྒྱས་ཏེ་བོ་མེན་པ་འཕགས་པའི་དགེ་འདུན་གསུང་ཆོས་ས་ལ་འདོད་པ་ཡོད་ཁན་མང་པོ་བཞུགས་འདུག་ཡ་ལེ། ཏེ་ནེ་ཁོང་ཚང་མས་ང་ཏང་མ་རྗེས་སུ་ཡི་རང་ཞུ་རུག། ཏེ་ནེ་ང་ཞའང་ཕྱག་རོགས་བཅོས་ང་ཞའང་